ताऊ दे कि लेके जाउची আর দেখি নেই যা इला चल तू घर को जीवा दुख सुख करी दिन काटिवा करुणीला आला करुणीला हतिना बोला निया टुका काल ओ शांति अब भल कथा हला हाँ तो केला 6 मास ला जो विदेश थिला हाँ शांति बहुत टंका पैसा सोना रूपा हाँ आय अंकर आछि हाँ ताकू ग्रहण करके हाँ तो केला हस्त धरी ओ शांति तार तो 6-7 मासेला देखा नहीं हाँ छुआ पिला संसार घर हाँ मु जो 6-7 मासे चित्ता उठे चढ़ी हाँ ए कष्टटा मु जानी आग कली लगेबी तापर नहीं की जीबी कल लगेबू हाँ हल बाजार जो कोली हम कली सिक्की गलेनी हेलो झियो हाँ कोली जानिछु एबे सिक्की गलेनी जो 12 हां हां ठीक अछि ताहले कहूची सुना हल झिया ओ शांति के मुदा कल टिके सिक्की चुके हाँ, सुन कहू ताहले सुना कुळंगार रे बाळुंगा कुळकू कळंक लगेइलुंगा कुळ बखी की देई न दगा कुले देलु कळंक वजा हरे कुले देलु कळंक वजा तोरा मुहानी लठानी लजा कुले दे अरे केला ओ शांति अरे 6 बजा रोजगार टंका पैसा बहुत आइलु हां ता हस्त को धराइलु ताको ग्रहण न करके तो ता कहू कोला मुहानी लठा ओ शांति से कहि देला जे मु कोन छाड़ देबी की कहि परिबो तालु बाड़ी हुटेबी अरे से सिक्की ओली कहूची ओ शांति तू सिक्की जो से सिखिले न तालु बाड़ी हुटे देबी हटे दो हां हां इला चेष्टा जा तुंडा नाला बाड़ी धरी पिटबी कोची तेरी देखी झापी मुन खोंदा खाई असलो भाई हला खोंदा खाई असलो भाई तुम बोल से तुझा कंडो ही खोंदा खाई ओ शांति तम बस कच्चा कांडोई नाई मो कंचांडी नो भल्लो भल हाँ तम बस साई पड़सा गाँ रे पड़ू ना हमें पढ़ुचु हलो झियो ओ शांति तम बस कच्चा कांडोई कहला हाँ तू ताका बस उठा कहू ताले कहूची सुनो गाड़ भालू गा तपसा दारी गोड़ो घसाओण पुरुषा खाई न मलु अफिमनी सा मिठो मारे हो तोरो बेटा हरे निको मारे हो तोरो बेटा तुम बास सुखीला काठरी को मारे ओ शांति तम बस सुकिला काठाओ ओ शांति से आम बस कथा कहले तो एटा घाबरी घंटीटा घाबरटा हाँ हाँ आ केमिति घाबरी कह ओ ताले आ घाबरी घंटी तू रुहा दई गोटी छिया गोटी पुओ से तो काहू जनमिले को बाप तोरा दक्षिण मते हला बाप तोरा दक्षिण मते कह विवेक लाकिनी मते बाप तो
शांति ତୁ ଏନେ କହିଲୁ ଅଣପୁରୁଷା ଶୁଖିଲା କାଠ ବସ हाँ ତ କେଳା କହୁଛି ହଁ। ତା ରସରୁ ଯୋଉ ଗୋଟେ ଝିଅ ଗୋଟିଏ ପୁଅ ଜନ୍ମ ହେଲେ ओ शांति ହ୍ୟାଲୋ ଝିଅ हाँ ନିଟା ପିଲା ହଁ। କେମିତି କହିଲୁ ଅଣପୁରୁଷା माँ जानी बाप था केमिति तीनटा पिला जन्म हेले कहूची सुन କହ नील जरे दुहा चोरो काणी बुढ़ी माँ अटई तोरो पकाइला मुहा भार भार নিজে জন্ম কলি কুমার হরে নিজে জন্ম কলি কুমার কৰিথিবাৰ বুদ্ধি বড় নিজে জন্ম কলি অশান্তি ତ କେଉଁଠି ବୁଦ୍ଧି ବଳ ଖଟେକି ତିନିଟା ପିଲା ଜନ୍ମ କରିଛି କାହିଁକି ଆଉ ତୋର ନାହିଁ କାହିଁକି ତୁ ମରିଥିଲେ ଯାହା ବଞ୍ଚିଥିଲେ ସେଇଆ ଅଶାନ୍ତି ହଁ କେମିତି ସେ କଥା କହିଲା ତ ହଁ ମୋ ହାତରେ ଏଟା କଣଟେ ଦଳବାଡ଼ି ନଳବାଡ଼ି ହଁ ନଳବାଡ଼ି ଧରି ତା ପିଠି ଫଟେଇବି ଏଥର ଫଟେଇ ଦେବୁ ହଁ ହଁ ନା ଫଟେଇଲୁ ଫଟେଇବି ହଁ କିଲୋ ଚେଷ୍ଟି ତୁଣ୍ଡ ନଳବାଡ଼ି ଧରି ପିଟିବି ମୁଣ୍ଡ କୋଚି ଟେରି ଦେଖି ଝାମ୍ପି ମୁଣ୍ଡ ଖନ୍ଦା ଖାଇ ଅସଲ ମାଇ ହଇଲ ଖନ୍ଦା ଖାଇ ଅସଲ ମାଇ କୁମ ବଂଶକୁ ଚାକା ନଇ ଖନ୍ଦା ଖାଇ କେଳା ଝିଅ ओ शांति ତମ ବୟସ କଞ୍ଚା କାଣ୍ଡି हाँ ସାହି ପଡ଼ିଶା ଗାଁ କଥା ପଡୁନ हमर भलरे पडु ହ୍ୟାଲୋ ଝିଅ ଓ ଶୁଣିଲୁ ସାର୍। ଶୁଣିଲୁ ହଁ, କୁହ। ଏଇଠି ବଡ଼ ସଭାରେ हाँ ତମ ବୟସ କଞ୍ଚା କାଣ୍ଡି କହିଲା ହଁ। ଆଚ୍ଛା କେଳାର ओ ବୟସ शांति ତୁ କହିପାରିବୁନୁ से आम बंश कंचा आंडे कहला ହଁ से बा परर गोड़ घसी घसी दिन जाउची से मते कहबो ହ୍ୟାଲୋ ଝିଅ हाँ शांति ଭଲ କଥା ମତେ କହିଲୁ କହୁ। ପରର କେମିତି ଗୋଡ଼ ଘଷନ୍ତି ହଁ। ଯେ କହିଲୁ ଶୁଣି ताले कहूची सुन ହଁ छतरारे गोड़ घसा ओइ କ୍ଷମ କର୍ମ ଦଶା ଛିଣ୍ଡାଲିଆ ଗୋଲାମ ବିହୁଷା ପଡୁ ତର ପୁରୁଷ ପଣ ଘରେ ପଡୁ ତର ପୁରୁଷ ପଣ ପାଟି ଗନ୍ଧୁ ଅଛି ଭଣ ଭଣ ପଡୁ ତ ଆରେ କହ ଲାଗି ତୁ କଣ ପିଲା ହେଇଛୁ ରେ ଅଶାନ୍ତି ମନେ ନାହିଁ ଖାଇଦେଲୁ ତୁ ଦାନ୍ତ ଘଷୁନୁ ଅଶାନ୍ତି ଏଇଟା ଜଳ ଜଳିଟା ଇଏ କଣ କହିବେ ଚଳି ଆଉ କଣ କି ଇଏ କଣ କହିବ କହିପାରିବୁ ଆଉ କହିବିନି ହଁ। ଆଉ ଚଳ ଚଳି ପୁରା ମୁହିଁ ଆସି ଦଚାରି ଘଇତା ଖାଇ ରାଜା ଘରୁ ମୋର ହାଣ୍ଡି ଖାଇ ଭୁଲି ଭୁଲି କଟା ମାଳରେ କହିଲା ଭୁଲି ଭୁଲି କଟା ମାଳରେ ହଜାଇଲୁ ଲଜାକୁ ମଚାରେ ଭୁଲି ଭୁଲି ଆରେ କେଳାରେ ପାରୁନି ଅରେ କେଳାର ଝିଅ ओ शांति ତୋର ବାସ ତମ ନଥିଲା କିଲା ଝିଅ हाँ ତମ ବସାକ ହାଟ ବାଟ ବଜାର ତୋଟା ବଳ ଲଜ୍ଜା ମହତ ବିକ୍ରି କଲ टूटा माड़ बुली चोली कहला ना ତମ ଲଜ୍ଜା ମହତ ବିକ୍ରି କଲ ବୋଲି କହୁଛୁ ता प्रति भल पाइबा अछि बोली तोटा माड़ होगा चारिडे खोजु तांको ହଉ हाँ से जो मते कहू एते लोकଙ୍କ आगरे ହଁ ता माँ ताऊ कौन खाई जन्म करची आज मु कहू ଭଲ ଝିଅ हाँ शांति ତା ମା କଣ ଖା ତୁ ତମ ଦେଖିଥିଲୁ हाँ ताले कहू सुन झिमारो गहे उतते माँ पुओ खाइबे जिसते छीन मलु दौड़ा हाते नील धारे मुहरे निया हरे नील धारे मुहरे निया तुम बंश कुचा कंडुआ नील धारे मुहरे
ସଭାରେ ହଁ ହଁ ତମ ବଂଶ ପଞ୍ଚେ କାଟ କହିଲା ଓ ଶାନ୍ତେ ମତେ ଏତେ କଥା କହିଲା ଇଏ କଣ କହେ କି ତାଙ୍କ ବଂଶ କଥା କହୁଛୁ ଓ ଶାନ୍ତେ ହଁ। ଏଟା ନୀଲଜ କାଳି କାଲିଟା କାଲି କାନ୍ଦା ହଁ ହଁ କେମିତି ହେଲା କେମିତି ହେଲା କହୁଛୁ ତାହେଲେ ଆ ନୀଲଜିଲ କାଳି କାନି ଘୋଡ଼ା ବାନ୍ଧି ଟେରି କଞ୍ଚା ଡାହାଣୀ ଠିଆ ଲଙ୍ଗୁଳି ତୁ ଭଜା ତୁଣି କାଳି କାନି ଘୁଷୁରି ପେଟି ଭଲ କାଳି କାନି ଘୁଷୁରି ପେଟି ଗୋଡ଼ ପେଣ୍ଡି ଧାନ କୁଟି କୁଟି କାଳି କାନି ଆରେ କେଳାର ଝିଅ ଓ ଶାନ୍ତି ଏ ଯୁଗ କୁଆଡେ ଗଲାଣି ତୁ ଢେଙ୍କିରେ ଧାନ କୁଟି ଖାଉଛୁ ଓ ଶାନ୍ତି ଢେଙ୍କି ଉପରେ ହେଲା ମେସିନ ହଁ ତାପରେ ବିପିର ଚାଉଳ ହଁ ଲୋକେ ଆଉ ଏତେ ପରିଶ୍ରମ କରି ଆଉ କିଣିକି ଖାଇ ଦଉଛନ୍ତି ଓ ଶାନ୍ତି ଢିଙ୍କିରେ କୁଟି ଖାଇଲେ ଦେହ ସୁସ୍ଥ ରହିବ ରୋଗ ବାଗ ହବନି ହଁ ସେ ଯୋଉ ମତେ କହିଲାନି କି ତାଙ୍କ ଘର କଥା ଏମିତି କହି ଖୋଳିବି ହଁ। ସେ ଆଉ ଶୁଣି ପାରିବନି ଆଚ୍ଛା କେମିତି ଆଣୁଛନ୍ତି ଓ ଶାନ୍ତି ତାଙ୍କ ବଂଶ କେମିତି ଖାଉଛନ୍ତି ହଁ। ଟିକେ କହିଲୁ ଶୁଣିବା ତାହେଲେ କହୁଛି ଶୁଣ ତେର ଟଙ୍କାରେ ପଇଲା 12 ଘର ଖିଆ ନମ ଲୁଚିଲା ନିଜ ଘର ଗୋହି କୁଲା କୁଲା ଦାଣ୍ଡ କୁରେ ଦେଖାଉ ଢପ ଘରେ ଦାଣ୍ଡ କୁରେ ଦେଖାଉ ଢପ ପାଣ ପଠାଣ ତ ନିଜ ବାପ ଦାଣ୍ଡ କୁରେ ଦେଖା ହେ ନଳୁଆ କେଳା ଓ ଶାନ୍ତେ ତମର ଜାତି ଉତ୍ତର ନାହିଁ କି ରେ ହଁ ହଁ ଅଛି ତ ଆଉ ହଁ ଅଛି ଆମର ଆଉ ତମ ତ କେଳା ପିଲା ହଁ ପାଣ ପଠାଣିକୁ ତୁ ବାପା କଣ ହଁ ବାର ଗାଁରେ ଏବେ ବାଉଁଶ ଖେଳ କରିକି ମା ବୁପା କରିକି ଚଳୁଛୁ ସେ କଣ ବଡ କଥାଟେ କହିଦେଲା କି ହଁ କହିଲା ପାଣ ପଠାଣ ତୋ ବାପା ବୋଲି ହୋ ଶାନ୍ତେ ସେଟା କଣ ବଡ କଥାଟେ କି ଆଉ କେମିତି ବୁଝେଇଦେଲୁ ବୁଝାଇଦେବି ହଁ ইলো থপ্প মুই জালি কোনা ঠাপ্পই গালি ছুপুরা হনা হাড় ভাঙ্গি করি দেবি চুনা আমি গীতে